ສະຕູໄກ່ກັບຊອສໄວນ໌ແດງ ຜະສົມເກືອເລັກນ້ອຍ ແລະ ພິກໄທດຳກັບແປ້ງສາລີ. ນຳຊິ້ນໄກ່ໄປນາບກັບແປ້ງສາລີ. ເອົາເນີຍແຄລຣິຟາຍມາໃສ່ໃນກະທະ, ຕັ້ງໄຟໃຫ້ຮ້ອນ. ນຳຊິ້ນໄກ່ທີ່ນາບແປ້ງແລ້ວມາທອດໃຫ້ເຫຼືອງແຕ່ໄມ່ສຸກ, ຕັກອອກພັກໄວ້. ສະໄລເຫັດພັກໄວ້. ນຳໝໍ້ໃຫຍ່ກົ້ນໜາຕັ້ງໄຟ, ໃສ່ເນີຍແຄລຣິຟາຍລົງໄປ, ນຳຫອມສັບລົງໄປຜັດໃຫ້ສະຫຼົດ, ໃສ່ຊິ້ນເບຄອນໜາໆລົງໄປຜັດຈົນເກືອບເຫຼືອງ, ໃສ່ເຫັດທີ່ສະໄລໄວ້ລົງໄປຜັດ, ອາດຈະຕ້ອງເຕີມເນີຍ, ໃສ່ມະເຂືອເທດຂົ້ນໄປຜັດໃຫ້ແຕກມັນ, ໃສ່ແປ້ງສາລີ ຜັດເພື່ອທຳຮູ, ນ້ຳສະຕູຈະໄດ້ຂົ້ນ, ຜັດໃຫ້ແປ້ງສຸກ, ເຕີມໄວນ໌ແດງ, ຕົ້ມ, ຄົນໃຫ້ເດືອດ ແລະ ຂົ້ນ, ໃສ່ນ້ຳຊຸບໄກ່ລົງໄປ ແລະ ທຳໃຫ້ເດືອດ, ຕາມດ້ວຍຊິ້ນໄກ່ທີ່ທອດແລ້ວ, ຄົນໄມ່ໃຫ້ຕິດກົ້ນ, ທຳໃຫ້ເດືອດ, ໃສ່ໃບກະວານ, ໃບທາຍມ, ຕົ້ມໃຫ້ເດືອດ, ຫຣີໄຟ ແລ້ວຄຽ່ວໄປ 20 ນາທີ. ປຸງລົດດ້ວຍຊີອິ້ວຂາວ, ເກືອ, ພິກໄທດຳປົ່ນ. ນຳເນີຍຈືດທີ່ນຸ້ມແລ້ວມາຜະສົມກັບແປ້ງສາລີ. ຕັກເນີຍກັບແປ້ງນີ້ເປັນກ້ອນເລັກໆ ໃສ່ລົງໄປໃນໝໍ້ ເພື່ອທຳໃຫ້ສະຕູຂົ້ນ. ເວລາເສີບ, ເສີບກັບເສັ້ນພາສຕ້າ ຫຼື ເສັ້ນໄວໆຍີ່ປຸ່ນ.